ສອດພຸ້ນສອດພີ້ພີ່ນ້ອງ. ຈຳໄດ້ຢູ່ບໍ່ພີ່ນ້ອງ ອັນນີ້ເຮືອນຜູ້ໃດ? ເຮືອນບ່າວເອື້ອນັ້ນເອງພີ່ນ້ອງ ບ່າວເອື້ອບ່າວນ້ຳເນາະ. ເດີ່ນເຮືອນເພິ່ນກວ້າງຄັກເດ້ ຖົມສູງຄັກເນາະ. ມາແວະເບິ່ງໄອ້ເຮືອນບ່າວເອື້ອພີ່ນ້ອງ ບໍ່ໄດ້ແວະເບິ່ງຈັກເທື່ອເນາະ ຕັ້ງແຕ່ມາເຮືອນລາວນີ້ ຕັ້ງແຕ່ພຸ້ນແຫຼະ ມື້ອັນຍໍເສົາເນາະ ຕັ້ງແຕ່ມື້ຍໍເສົາ ຜ່ານມາ 2 ປີ ປີປາຍ 2 ປີ ຊິແລ້ວແຫຼະເຮືອນລາວ ໂອ້ ເນາະ ພີ່ນ້ອງ ສະອອນເດ້ເນາະ. ຈົນຫາເງິນຈົນໄດ້ເຮັດເຮືອນເຮັດຊານ ບໍ່ທຳມະດາພີ່ນ້ອງ ບ່າວເອື້ອຂະຫຍັນເນາະ ເກັບເງິນເກັ່ງຂະໜາດ. ມາເບິ່ງພໍ່ເຖົ້າສີກັບເຖົ້າເລີນເຮັດພີ່ນ້ອງ ກໍເລີຍວ່າ ມາສ່ອງເບິ່ງກ່ອນວ່າເປັນແນວໃດ ເຮືອນລາວອອກແບບແນວໃດ ໂມເດີນ ທາງໜ້າເປັນສອງເສົາ ໂອ້ ຄັກເດ້ ງາມພີ່ນ້ອງ ວ່າຍັງມັກເດ້ ສອງເສົາ ຄ້າຍໆຄືເຮືອນຄົນລວຍ ແຕ່ງສອງເສົານີ້ເນາະ ງາມ. ຄວາມກວ້າງປະມານສອງຫ້ອງ ອັນນີ້ເປັນຂັ້ນໄດ ໜຶ່ງ ສອງ ສາມ ສີ່ ຫ້າຂັ້ນ. ອໍ ຂັ້ນໄດນີ້ແບບເທເອົາເນາະ ບໍ່ໄດ້ກໍ່ ແຂງຄັກ ຄັນເທນີ້ແຂງ ແຕ່ວ່າເປືອງປູນເນາະ ເປືອງປູນ ເປືອງຫີນ ເປືອງຊາຍ ຄັນແບບເທ ແຕ່ວ່າແຂງກວ່າແບບກໍ່. ແຕ່ວ່າສ່ວນຫຼາຍກໍກໍ່ເອົາກໍບໍ່ແຕກດອກພີ່ນ້ອງ ສ່ວນຫຼາຍເຮືອນຂອງເຂົາກໍກໍ່ເອົານີ້ແຫຼະ ຄັນກໍ່ດີສ້າງດີມັນກໍບໍ່ແຕກດອກ ແຕ່ວ່າເຫັນແບບນີ້ຄືມາດຕະຖານ ດີໄປເລີຍ. ເຫັນແຕ່ເພິ່ນລົງຄລິບພີ່ນ້ອງ ມາເບິ່ງທາງຂ້າງເຮືອນກ່ອນເນາະ. ອໍ ເພິ່ນໃສ່ຕາຂ່າຍ ໂອ້ ສາບເຮືອນໃສ່ຕາຂ່າຍບາດນີ້ ຊື້ຕາຂ່າຍນີ້ມາໃສ່. ບອຍກໍຫາກໍເຄີຍເຫັນແຫຼະ ບ້ານເຮົາເຮັດແບບນີ້ ໃສ່ຕາຂ່າຍແລ້ວສາບໃສ່ເລີຍ ບໍ່ ແນວນີ້ບໍ່ ອັນນີ້ກໍຄືເຮັດອອກມາແນວນີ້ ກໍບໍ່ໄດ້ຕັດນີ້ບໍ່ພີ່ນ້ອງ ບໍ່ເຄີຍເຫັນໃນບ້ານເຮົາ ບໍ່ໄດ້ເຮັດອັນນີ້ຈັກເທື່ອ ບໍ່ຄ່ອຍມີດອກເຮືອນທີ່ເຮັດນີ້ ຫຼັງເຫັນເຮືອນບ່າວເອື້ອນີ້ຫຼັງແລກເຮັດແບບ ທາງຂ້າງກັບປະຕູໃສ່ກະຈົກ ຈັກເພິ່ນຊິໃສ່ໄມ້ໃສ່ກະຈົກເນາະ ຈັກນຳເພິ່ນ ໂອ້ຍ ກໍມາໄດ້ຍິນແຕ່ເພິ່ນເວົ້າ. ຫຼັງຄາ ງາມເນາະ ໄດ້ສອງຫ້ອງເຮືອນ ພໍດີຢູ່ເນາະພີ່ນ້ອງ ສ່ຳນີ້ບໍ່ໃຫຍ່ ສາບແລ້ວແລ້ວທາງຫຼັງ ໂອ້ ຄັກເນາະ. ໂອ້ ເພິ່ນປູກມັນເນາະ ພີ່ ສ້າງໃຫຍ່ຢູ່ພີ່ ພີ່ນ້ອງ. ຈັກມື້ຊິແລ້ວພໍ່ທ້ອງ? ຍັງອີກເດືອນໜຶ່ງພຸ້ນລະ. ໂອ້ ຍາກ ມັນເປັນແນວໃດ? ມັນເປັນຫຍັງ? ຈັກ ຜູ້ເຮັດກ່ອນເຮັດນີ້ ຜູ້ນຳຫຼັງແກ້. ບໍ່ເຂົ້າກັນລາວ ຜູ້ເຮັດຜິດຜູ້ແກ້ ເອົ້າ ຫຼາຍຊ່າງ ສາບແລ້ວລະທາງນີ້ ສົງໄສໃສ່ຕາຂ່າຍເບິດເລີຍເນາະ. ຕາຂ່າຍອັນນີ້ຕັດອອກບໍ່ອັນນີ້? ໂອ້ ໃສ່ຕາຂ່າຍເບິດເຮືອນເລີຍ ສາບ ທາງຫຼັງກໍໃສ່ເຊລາ ກຳລັງພາກັນສາບຢູ່ພີ່ນ້ອງ. ງາມເນາະ ສູງອີ່ຫຼີລໍເຮືອນຫຼັງນີ້ ສູງຄັກອີ່ຫຼີ. ບອຍຍັງມັກສູງໆເດ້ ສູງໆແຫຼະ ເຮືອນຄົວກໍເຮັດສູງໆ ສູງໆແບບນີ້ເລີຍ. ສົມມຸດວ່າເຮັດເຮືອນຄົວອອກມາເນາະ ຕໍ່ອອກມາເປັນເຮືອນຄົວນີ້ ເຮັດຕ່ຳລົງມາຈັກອິດບລັອກໜຶ່ງຈັ່ງຊີ້ນະ ບໍ່ໃຫ້ມັນສຸດຕ່ຳລົງແຮງ ເຮັດສູງໆແບບ ຫຼືວ່າສູງຈົນຢາກພຽງກັນມາເລີຍ ແຮງຄັກເນາະ. ມັນຈັ່ງຊິໄດ້ແນມເບິ່ງທົ່ງໄຮ່ທົ່ງນາເດ້ ທາງຫຼັງອອກມາເຮັດຢູ່ເຮັດກິນກໍແນມໄປກໍເຫັນທົ່ງໄຮ່ທົ່ງນາ ຄັກພີ່ນ້ອງ. ຮອດຍາມແບບເຂົ້າຂຽວເຂົ້າຫຍັງແນມນະ ບັນຍາກາດດີ. ເຂົາເຈົ້າໃສ່ຕາຂ່າຍ ໃສ່ຕາຂ່າຍເບິດພາເລີຍບໍ່ພໍ່ເຖົ້າ ຫຼືວ່າໃສ່ເປັນຢ່ອມໆ ຕາຂ່າຍໃສ່ສາບນີ້? ໂອ້ ຂ້າກໍເຄີຍເຫັນພີ່ນ້ອງ ໃສ່ຕາຂ່າຍ. ພໍ່ເຖົ້າເລີນ ພໍ່ເຖົ້າສີເຮັດງານມາແຕ່ເຫິງພີ່ນ້ອງ ຈັ່ງວ່າບໍ່ຄ່ອຍເຫັນເພິ່ນ. ພີ້ ສ້າງສາບຢູ່ພີ້ເນາະ. ໂອ້ ອັນນີ້ຈັກລາວກໍ່ສູດໃດລາວບໍ່ຈັກພີ່ນ້ອງ ບໍ່ຮູ້ເລື່ອງເຮືອນດອກ ໂໝດໃຜໂໝດມັນ. ເຮັດເຮືອນຊຸມື້ນີ້ກໍບໍ່ໄດ້ວ່າເຮັດຊົງ ບໍ່ໄດ້ວ່າເຮັດແບບຜູ້ນັ້ນຜູ້ນີ້ດອກ ເອົາແຕ່ຊິເຮັດ ວ່າງ່າຍຊະ. ໂໝດ ບາງເທື່ອນີ້ເຮັດເຮືອນນີ້ຕາມແບບຢູ່ ບາງເທື່ອຢາກມາດັດແປງເຮັດນັ້ນເຮັດນີ້ນີ້ກໍແລ້ວແຕ່ເຈົ້າຂອງເຮືອນພີ່ນ້ອງ ບໍ່ໄດ້ວ່າແຕ່ເຮັດຕາມໃຈເດ້ ປ່ຽນແປງໄປຕະຫຼອດເນາະ ເນາະ ເຮັດປູກເຮືອນຕາມໃຈຜູ້ຢູ່ ມັນກໍເລີຍກາຍເປັນໂໝດໃຜໂໝດມັນຫັ້ນນະ. ອັນນີ້ກໍດຽວຊິອັນນີ້ເນາະ ອັນນີ້ກໍ່ອອກມາອີກເດ້ ເຫັນບໍ່ ເປັນໂໝດໃຜໂໝດມັນອີກ ເຫັນບໍ່. ປົກກະຕິເຂົາກໍກໍ່ຂຶ້ນນີ້ເລີຍ ແຕ່ວ່າລາວເຮັດອັນນີ້ອອກມາໃສ່ເສົາ ມັນກໍເລີຍກາຍເປັນແບບນີ້. ອັນນີ້ເຮືອນໃຫຍ່ ຄືວ່າໃຫຍ່ຢູ່ເດ້ພີ່ນ້ອງເນາະ. ຫາເງິນຈົນໄດ້ເຮັດເຮືອນ. ອັນນີ້ບໍ່ ຊ່າງໃຫຍ່ສອງສ່ຽວນີ້ ຊ່າງສາບບໍ່ນີ້ ຊ່າງຝັ່ງ ມີຜູ້ໃຫ້ກຳລັງໃຈອີກ. ໂອ້ ຕາຍຍ້ອນອີໃຫ້ກຳລັງໃຈນີ້ນະ ສູ້ໆ ເບາະ ສູ້ໆ ຜູ້ ພໍ່ເຖົ້າສີເປັນຜູ້ປັ່ນພີ່ນ້ອງ. ນີ້ແຫຼະ ຂັ້ນຕອນລະອຽດຄືຜູ້ປັ່ນນີ້ແຫຼະ. ໂອ້ຍ ລູກພ້ອມເດີ ຊິກ້ຽງກໍກ້ຽງຄືດຽວກັບຜູ້ປັ່ນນີ້ລະ. ວ້າຍ ເມື່ອຍໆ ພີ່ນ້ອງເອີຍ ໄປຊິແລ້ວ ໄດ້ເງິນແຕ່ລະບາດໃຊ້ເດີ ຄືເບິດໄວແທ້. ຕາຂ່າຍອັນນີ້ນະ ໃສ່ຈົນທົ່ວແຜງເລີຍບໍ່? ໃສ່ແຕ່ໃນຄານໃນເສົາ. ເອີ ໃສ່ແຕ່ໃນຄານໃນເສົາ. ໄວ້ໄດ້ໃສ່ເບິດແຜງ. ເຮົານຶກວ່າ ໃສ່ຊ່ຳນີ້ກໍຍັງ ເຮົານຶກວ່າໃສ່ເບິດແຜງ. ຄືເມື່ອຍອະ ຄັນມັນຍາກ ມັນກິນຍາກ. ເວລາເຮົາໃສ່ຕາຂ່າຍແລ້ວ ເວລາເຮົາປາດອັນປູນຂຶ້ນນະ ມັນຕິດງ່າຍຢູ່ບໍ່? ເອີ ເອົາຂຶ້ນໄປ ຄຸໂຄ ຄຸໂຄລົງ. ເອີ ຄັນເຮົາໃສ່ແກບຄັກອີ່ຫຼີກໍໄດ້. ເອີ ຢ້ານມັນບໍ່ແກບ. ເພາະບ້ານເຮົາຍັງບໍ່ມີໃຜໃສ່ແນວນີ້ເດ້ ມີແຕ່ສາບເລີຍ. ແຕ່ສ່ວນຫຼາຍກໍບໍ່ຄ່ອຍແຕກດອກພີ່ນ້ອງ ແຕກບໍ່ແຕກຂຶ້ນຢູ່ກັບ ເຮືອນເຮົາ ຄັນເຮືອນເຮົາສຸດແຕກ ໃສ່ກໍແຕກ ຄັນເຮືອນສຸດ. ແມ່ນ ຄັນເຮືອນເຮົາບໍ່ສຸດມັນກໍບໍ່ແຕກ. ທັງມານ້ຳໄດ້ມັນບໍ່ສຸດ ບໍ່ແຕກ. ກັບມານ້ຳໄດ້ ປັ່ນໃຫ້ມັນໄດ້ນີ້ ຂຶ້ນຢູ່ກັບເຮົາສາບນຳ ແລ້ວກໍເຮົາປັ່ນໃຫ້ມັນໄດ້ນຳ ມານ້ຳໃຫ້ໄດ້ຈັ່ງຊີ້ນະ. ເຮົາດຸມານ້ຳແລ້ວປັ່ນນັ້ນ ແລ້ວກໍຫົດນ້ຳຕະຫຼອດ ບໍ່ແຕກພີ່ນ້ອງ. ໂອ້ຍ ໝົດເລີຍ ເປັນຫຍັງ? ຮະ? ຄົນໄປເຕີມອີກຕົວໜຶ່ງ ເອີ ປາມັນໄປຄຸມຫຍັງແລ້ວ ແລ້ວຈະເຕີມປັ່ນມັນ ໝົງຫົວຫາງ. ເພາະວ່າເຮົາປັ່ນແລ້ວມັນບໍ່ແຕກແລ້ວ ເຮົາກໍຍັງຊິໄດ້ທາສີອີກເດ້ພີ່ນ້ອງເນາະ. ອີກຂັ້ນຕອນ ທາສີ ປັ່ນແລ້ວບໍ່ງາມທາສີ ເພາະວ່າເຮົາໄດ້ຮອງພື້ນ ທາສີມັນກໍໜາຂຶ້ນໄປອີກ. ທາສີບໍ່ງາມທຸບຖິ້ມ ທຸບຖິ້ມ. ມັນໄດ້ພໍ ທາສີບໍ່ງາມທຸບຖິ້ມໃນເຮືອນ. ເບິ່ງຫຼັງຄາ ບໍ່ໄດ້ຮົ່ວແຕ່ວ່າ ຮະ ມັນບໍ່ທັນຮູ້ດອກ. ຄືວ່າຜ່ານຝົນແລ້ວ ຍັງບໍ່ທັນຜ່ານຝົນບໍ່? ຜ່ານກໍບໍ່ຮູ້. ຄັນຕີຟ້າມັນກໍຮູ້ໂລດ. ບໍ່ໄດ້ຮົ່ວເນາະ. ມັນບໍ່ເຖິງຂັ້ນຮົ່ວຈັກເທື່ອເດ້ ຖ້າມັນຊຶມຈັ່ງຊັ້ນມັນບໍ່ຮູ້. ບັດຊຶມແລ້ວກໍ ຄັນໄໝ້ນະຮູ້ໂລດ. ບັດໄໝ້ຍັງວ່າມັນຄ້າງໃນໄມ້ຍ່ອຍປອກໆເນາະ ອັນນີ້ຍັງວ່າລຸເປາະໆ. ໃຊ້ແຮງດັນ ສອງ ສີ່ ຫົກ ຊ່າງພີ່ນ້ອງ ຫົກຄົນ. ຫົກຄົນເຮັດງານຢູ່ ເຈັດ. ຝັ່ງນີ້ເປັນຜູ້ສາບ. ເອີ ນີ້ໃສ່ແນວນີ້ເນາະ ອັນນີ້ນະ ໃສ່ແຕ່ສ່ຳນີ້ ແລ້ວກໍສາບເນາະ ຕາມຄານ. ເອີ ໃສ່ຕາມຄານຕາມເສົາ ເຮົາກໍໄດ້ເອົາໃສ່ເບິດແຜງ. ເດີພີ່ນ້ອງ ຊ່າງເລີນ ຮັບງານ ຮັບງານຍາວ. ຄ່າທັງກໍ່ທັງສາບບໍ່ ໄລ່ເປັນແຜງບໍ່? ທັງກໍ່ທັງສາບ ແຜງລະ 2500 ຕໍ່ເລີນວ່າພີ່ນ້ອງ ແຜງລະ 2500 ທັງກໍ່ທັງສາບ. ເພື່ອຊິແລ້ວແຕ່ລະແຜງບໍ່ແມ່ນງ່າຍເນາະ ສົມວ່າເພື່ອຊິໄດ້ເຮືອນເນາະ. ເຈົ້າເຮັດຄັກເລີຍ ເພື່ອຊິແລ້ວແຜງໜຶ່ງ. ເຈົ້າສາບ ສາບແລ້ວກໍມາປັ່ນ ປັ່ນ ປັ່ນນຳຫຼັງ. ບໍ່ໄດ້ມາຈັກເທື່ອ ເດີພີ່ນ້ອງເດີ ມັນບໍ່ແລ້ວຕາຍຈັກເທື່ອ ມັນຈັກມື້ເດນີ້ ເປັນແນວໃດຄືວ່າບໍ່ແລ້ວຈັກເທື່ອ? ເຮັດໄປແຮງອາລົມເສຍໄປເລື້ອຍໆ ເບື່ອແລ້ວ ເບື່ອແລ້ວ ຊ່າງ ຫົວໜ້າຈົ່ມແລ້ວເດ້. ແລ້ວບາດນີ້ ຈື່ໄວ້ໂລດ ບໍ່ໃຫ້ຈ້າງວ່າຊັ້ນ. ເອີ ຈື່ໄວ້ພີ່ນ້ອງ ຢ່າຈ້າງຊ່າງນີ້ ຫົວໜ້າເລີນບອກແລ້ວ ຢ່າຈ້າງເດີຊ່າງງານນີ້ ຈື່ໄວ້ນີ້ມີຈັກຄົນ ບໍ່ແລ້ວຈັກເທື່ອ. ເຮັດງາມໂພດ. ເອີ ເຮັດງາມໂພດນີ້ລໍ ເປັນເດືອນແລ້ວບໍ? ເຖິງໄດ້ດອກ ສອງງານພ້ອມກັນມັນເປັນອັນຊ້າ. ນັ້ນແຫຼະ ນັ້ນແຫຼະ ຮັບຫຼາຍງານພ້ອມກັນໂພດ. ສະຫຼຸບແລ້ວຍັງອີກຫຼາຍແຜງເຕີບພີ່ນ້ອງ ຫາກໍໄດ້ຢູ່ສອງແຜງສາມແຜງນີ້ ຍັງອີກແຖວພຸ້ນອີກ ເພື່ອຊິມາພີ້ ແລ້ວກໍທາງຫຼັງບໍ່ອີກເນາະ. ໂອ້ຍ ນີ້ຫຼາຍມື້ພີ່ນ້ອງ ນີ້ ເພື່ອຊິມາທາງໜ້າອີກເນາະ ແລ້ວກໍແຜງຂ້າງນີ້ອີກ ຫຼາຍພີ່ນ້ອງ ຂ້າງນີ້ອີກຍັງບໍ່ແລ້ວ ຫຼາຍມື້. ຫຼາຍມື້ແຮງ. ມັນເຮັດເຖິງໂພດ ຫົວໜ້າຈົນຈົ່ມແລ້ວ ບໍ່ແລ້ວຈັກເທື່ອ. ເອີ ຫົວໜ້າຫງຸດຫງິດແລ້ວ ຜູ້ໜຶ່ງເຮັດຜູ້ໜຶ່ງແກ້ເນາະ. ລູກນ້ອງເປັນຜູ້ເຮັດ ພໍ່ເຖົ້າເລີນເປັນຜູ້ແກ້ ພີ່ນ້ອງ ລາວກໍເລີຍເມື່ອຍ ມັນບໍ່ແລ້ວຈັກເທື່ອ ບາດນີ້ມັນກໍກາຍເປັນບໍ່ແລ້ວຈັກເທື່ອຫັ້ນເດ້. ເພາະວ່າຄົນທີ່ເຮັດເຮືອນເປັນນີ້ບໍ່ຄ່ອຍມີພີ່ນ້ອງ ບ້ານເຮົາ ມີແຕ່ພໍ່ເຖົ້າເລີນນີ້ແຫຼະເປັນຫົວໜ້າໄປແຕ່ລະເຮືອນແຕ່ລະງານເນາະ. ພໍ່ເຖົ້າເລີນ ຄືລາວນີ້ແບບໃຜກໍດຶງໂຕໄປຈັ່ງຊີ້ນະພີ່ນ້ອງ ເວລາເຮັດເຮືອນ ຄືເຮືອນໃນບ້ານນະກໍມີອີກຫຼັງໜຶ່ງ ລາວຮັບງານ ລາວກໍຢາກຮັບງານດຽວແຫຼະພໍ່ເຖົ້າເລີນນະ ແຕ່ວ່າຊ່າງເຂົາມາດຶງໂຕລາວໄປຈັ່ງຊີ້ນະ ຄືລາວຮັບງານນີ້ເນາະ ຄືລາວຮັບເຮັດເຮືອນບ່າວເອື້ອນີ້ ລາວກໍຕ້ອງມີຄົນມາຫາລາວໄປມາ ລາວກໍຕ້ອງໄດ້ໄປແລ່ນພຸ້ນ ໄປເຮັດທາງພຸ້ນກ່ອນຈັ່ງຊີ້ນະ ເພາະວ່າບໍ່ມີຄົນເຮັດເປັນເດ້ ເພື່ອລາວໂງ່ກັບມາທາງນີ້ ລາວສັ່ງງານລູກນ້ອງລາວໄວ້ຈັ່ງຊີ້ ລູກນ້ອງກໍເຮັດບໍ່ຖືກຕາມແບບທີ່ລາວອັນນັ້ນ ລາວກໍໄດ້ກັບມາແກ້ຈັ່ງຊີ້ນະ ລາວກໍເລີຍກາຍເປັນເມື່ອຍບາດນີ້ພີ່ນ້ອງເນາະ. ຫົວໜ້ານີ້ເມື່ອຍ ຫົວໜ້າເບິ່ງງານຄຸມງານ ເພື່ອກັບມາລູກນ້ອງເຮັດບໍ່ໄດ້ເລື່ອງຈັ່ງຊີ້ນະ. ນີ້ແຫຼະເຮັດເຮືອນພີ່ນ້ອງ ບໍ່ແມ່ນງ່າຍເນາະ ສົມຄ່າສ້າງແພງຫັ້ນແຫຼະ ເພາະວ່າເຮົາເຮັດຜິດພາດ ເຮົາກໍຕ້ອງໄດ້ແກ້ໃຫ້ເຂົາຈັ່ງຊີ້ນະ ແລ້ວກໍເລີຍກາຍເປັນຫົວໜ້າເມື່ອຍ ເຮັດບໍ່ແລ້ວຈັກເທື່ອ. ເຂົ້າໃຈລາວຢູ່ພີ່ນ້ອງ ເມື່ອຍ ໃຜເປັນຫົວໜ້າຄົນນີ້ເນາະ ບໍ່ແມ່ນງ່າຍໆ. ອັນນີ້ລະບໍ່ພີ່ນ້ອງ ທີ່ວ່າບັ້ນປາຍຊີວິດຄົນເຮົາກໍຄືນີ້ບໍ່ ເຮືອນນີ້ບໍ່ ເຮືອນ ບ້ານ ບ້ານ ລົດບໍ່ ນີ້ບໍ່ພີ່ນ້ອງ ບັ້ນປາຍຊີວິດຄົນເຮົາທີ່ຢາກໄດ້ ມີສ່ຳນີ້ບໍ່ພີ່ນ້ອງ ເນາະ. ຄົນເຮົາກໍມີແຕ່ສ່ຳນີ້ແລ້ວ ຫາເງິນມາກໍເຮັດເຮືອນ ຊື້ລົດ ຄວາມຝັນຂອງແຕ່ລະຄົນ. ບ່າວເອື້ອລາວກໍຢູ່ ລາວບໍ່ມີລູກ ລາວກໍຢູ່ແບບນີ້ແຫຼະພີ່ນ້ອງ. ແປັບດຽວລາວໄດ້ເຮືອນແລ້ວເນາະ. ດີໃຈນຳລາວເດ້ ຫາເງິນຄືວ່າ 2 ປີປາຍໜຶ່ງແໝ ລາວເຮັດເຮືອນ ເລີ່ມເຮັດເນາະ 2 ປີແລ້ວລະ ເຮືອນລາວກໍ່ຮຽບຮ້ອຍ ເຫຼືອແຕ່ສາບແລ້ວນີ້ກໍເທພື້ນ ໃສ່ປ່ອງຢ້ຽມ ກໍຢູ່ໄດ້ເລີຍເດ້ເນາະ. ຂຶ້ນເຮືອນເລີຍບາດນີ້ ສະບາຍແລ້ວແຫຼະ. ເຫຼືອແຕ່ເຮົາແລ້ວພີ່ນ້ອງບາດນີ້ເນາະ. ຈັ່ງໃດກໍຝາກເບິ່ງຄລິບໃຫ້ບ່າວເດີພີ່ນ້ອງ ພໍໄດ້ເງິນເຮັດເຮືອນເຮັດຊານຄືບ່າວເອື້ອເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ໄປແລ້ວ ສະບາຍດີ. ແວະມາເບິ່ງພໍ່ເຖົ້າເລີນກັບພໍ່ເຖົ້າສີ ພີ່ນ້ອງ ມາເບິ່ງເຮືອນບ່າວເອື້ອແດ່ເນາະ. ບໍ່ໄດ້ມາແວ່ເບິ່ງຈັກເທື່ອ ຕັ້ງແຕ່ມື້ອັນມາຍໍເສົາຍໍຫຍັງພຸ້ນແຫຼະ ມາເຮືອນເພິ່ນກໍໄດ້ ບໍ່ໄດ້ມາແວ່ເລີຍ. ກໍເລີຍມາເບິ່ງວ່າໄປຮອດໃສແລ້ວ. ສະຫຼຸບຍັງອີກຫຼາຍແຜງເຕີບພີ່ນ້ອງ ຈັ່ງຊິແລ້ວເນາະ. ງານຍາວເລີຍ.